ດພໍ່ໂຄດແມ່ ໝາກມ່ວງໝາກໃຫຍ່ໆ ສອງຄົນອີ່ມເລີຍ. ໂຄດພໍ່ໂຄດແມ່ມັນ ບ້ານກູບໍ່ເຄີຍມີ. ນີ້ ນີ້ ແຂກປ້ອມສູ່ກູທຸກຄົນ ກາບສະບາຍດີທຸກຄົນເນາະ. ດູຊິ ອະໄລມັນຊິໃຫຍ່ຂະໜາດນີ້ ດູຊິ ອະໄລມັນຊິໃຫຍ່ຂະໜາດນີ້. ດຽວຜົມຈະປອກເຂົ້າເບິ່ງທາງໃນນະ ວ່າມັນຊິເປັນຈັ່ງໃດ. ດູຊິ ດູ ທຸກຄົນ ດູມັນ ດູມັນຊິ ດູມັນ ໂອ້ໂຫ ດູຊິ ນີ້. ປອກເຂົ້າໄປ ປອກເຂົ້າໄປ ດູຊິ ແປັບ ດຽວຜົມຈະໄປເອົາອັນນັ້ນນະ ເອົາອັນໃດມາໃສ່ວະ ເຮີ້ຍ. ອັນໃດນະ ດຽວຜົມຈະເອົາອັນນີ້ມາໃສ່ນະທຸກຄົນ. ດູມັນຊິ ມັນໃຫຍ່ຂະໜາດນີ້. ຄົນຊຳເໜືອເຂົາ ຄົນຊຳເໜືອເຂົາເອີ້ນໝາກຟ້າວນີ້. ຄົນພາກກາງເຂົາຈະເອີ້ນອັນ ໝາກມ່ວງເນາະ. ດູຊິ ດູມັນຊິ ດູຊິທຸກຄົນ ໜ້າກິນຈັງເລີຍ. ດູຊິ ໝາກມ່ວງໃຫຍ່ ໃຫຍ່ເທົ່າໃດຫວາ. ດູມັນ ນີ້. ດູມັນ ດຽວຜົມຈະຜ່າມັນນະຄັບທຸກຄົນ ຜ່າມັນເຂົ້າໄປ ຜ່າມັນເຂົ້າໄປ ໂອ້ໂຫ ເລະໝົດ. ຜ່າມັນເຂົ້າໄປ ເຮັດເສັ້ນນ້ອຍໆເນາະ ຜ່າເສັ້ນນ້ອຍໆ ນີ້ ດູຊິ ດູ ນີ້ ໂຄດ ໂອ້ໂຫ ໂລ ດູ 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 ນີ້ ອື້ຫື ອື້ຫື ດູຊິ ກິນໃຫ້ກ້ອງເບິ່ງແດ່ດູ ກິນໃຫ້ກ້ອງເບິ່ງແດ່ດູ. ໂອ້ ຂີ້ຄຸຍແທ້ວະ. ດູ ນີ້ ນີ້ ໂອເຄ. ຈະກິນແລ້ວນະ ຈະກິນແລ້ວນະ ແນ່. ໂຄດອະລ່ອຍທຸກຄົນ. ໂອ້ໂຫ ນີ້ ໂອ້ໂຫ ໃຫຍ່ໆ. ນີ້ ສັດເອີຍ ຕ້ອງກິນມັນລະ. ບໍ່ເປັນຫຍັງ ແກ້ມມັນເລາະຕົກນີ້. ອໍ ກິນໃຫ້ກອງເບິ່ງແດ່ດູ ແນມກອງ. ໂອ້ ໝາກມ່ວງກໍອະລ່ອຍເໝືອນກັນນະເນຍ. ເປັນໄງລະຄັບ? ຄັນເອີ້ນພາສາບ້ານຄວາຍນະ ແມ່ນພາສາເໜືອແມ່ນ ຈັ່ງເຈຍບະເຮີ້ຍ. ຄັນພາສາກາງນີ້ຈະແຊບ ໂອ້ ໂຄດແຊບ. ພາກເຕີນີ້ເຂົາເອີ້ນແນວໃດ? ພາສາພາກໃຕ້ນະ ພາສາພາກໃຕ້ ແຊບ ແຊບ. ໃຜຢາກໄດ້ແກ່ມັນມາເອົາເດີ. ມະມ່ວງເລີຍໃຫຍ່ແທ້ໃຫຍ່ຫວາ. ໂອ້ ໂຄດພໍ່ໂຄດແມ່ມັນໃຫຍ່ເດ້. ດຽວຜົມໄມ່ກິນແລ້ວນະ. ໂອ້ໂຫ ໃຫຍ່ຈິງໆ ໂຄດໃຫຍ່ ໂຄດພໍ່ໂຄດແມ່ມັນໃຫຍ່. ນີ້ ໃຫຍ່ຈິງໆ. ເອົ້າ ອີ່ມລະສາມບີດ. ໂອ້ ອະລ່ອຍອີ່ຫຼີ ອະລ່ອຍຈັງຫູ້. ໂຄດອະລ່ອຍ. ແນ່ ຍັງບີດດຽວນະຄັບ. ໂອ້ໂຫ ເອົາ ມາ. ແຊບຈັງຫູ້ ແຊບອີ່ຫຼີ. ໂຄດພໍ່ໂຄດແມ່ ມະມ່ວງໝາກໃຫຍ່ໆ ສອງຄົນອີ່ມເລີຍ. ໂຄດພໍ່ໂຄດແມ່ມັນ ບ້ານກູບໍ່ເຄີຍມີ. ໂອ້ ແຊບອີ່ຫຼີ. ຢາກເລືອດປາກອອກເລີຍ. ບໍ່ກິນແລ້ວຫວາ? ບໍ່ ມັນຂຽດ. ມັນຂຽດທຸກຄົນ ມັນບໍ່ໄດ້ກິນ. ໂອເຄ ໂອເຄ. ແຊບໄປເລີຍ. ຖ້າໃຜຢາກຊື້ກໍຊອກຊື້ຕາມຕະຫຼາດແຫຼະເນາະ. ໝາກໃຫຍ່ເດ້ ເດ້. ອັນນີ້ແກ່ນມັນ. ໂຄດແຊບ. ໂອເຄ ຖ້າໃຜຊອບຄລິບນີ້ກໍ ໃຜຊອບໃຜມັກຄລິບນີ້ກໍຊ່ວຍກົດໄລກົດແຊໃຫ້ກັນໃຫ້ຂ້ອຍແດ່ເດີ ເພື່ອເປັນກຳລັງໃຈໃນຄລິບຕໍ່ໆໄປ. ມືໃໝ່ຫັດເຮັດຢູທູບ. ໂອເຄ.